ເປີດຄົວຊາກຸຣານີ້ ຊິພາມາເບິ່ງເມນູກັບເຂົ້າຂອງພະນັກງານ ເປັນເມນູໝົກໝໍ້ໝູສາມຊັ້ນໃສ່ເຫັດເຂັມທອງ. ຫຼັງຈາກເຮົາຫັ່ນໝູສາມຊັ້ນຕຽມໄວ້ແລ້ວ ເຮົາກໍມາຫັ່ນເຄື່ອງທີ່ເຮົາຕຽມໄວ້ ເທເຄື່ອງລົງໄປຜັດໃນກະທະ. ເມນູນີ້ເຮົາຊິບໍ່ໃສ່ນ້ຳມັນເດີຄັບ. ພໍເຄື່ອງເລີ່ມມີກິ່ນຫອມ ເຮົາກໍໃສ່ໝູສາມຊັ້ນລົງໄປ. ຫຼັງຈາກນັ້ນກໍໂຄເລໄປເລື້ອຍໆຄັບ. ຂັ້ນຕອນນີ້ຕ້ອງໃຊ້ໄຟອ່ອນ ຢ່າໃຊ້ໄຟແຮງ. ຫຼັງຈາກນັ້ນເຮົາກໍໃສ່ນ້ຳຢານາງລົງໄປ ຕາມດ້ວຍຜົງຊູລົດ ລົດດີ ແລ້ວກໍເຕີມນ້ຳປາລົງໄປ. ທີ່ຂາດບໍ່ໄດ້ເລີຍກໍຄືນ້ຳປາແດກສູດຜີບອກຂອງທາງຮ້ານ. ຫຼັງຈາກນັ້ນເຮົາກໍເຕີມເຂົ້າຂົ້ວລົງໄປ ເພື່ອເພີ່ມກິ່ນຫອມ. ເຮົາກໍໂຄເລໂຄເລໄປເລື້ອຍໆ. ຢ່າລືມເດີ ເຮົາໃຊ້ໄຟອ່ອນ ຢ່າໃຊ້ໄຟແຮງ. ພໍສາມຊັ້ນໃກ້ສຸກແລ້ວ ເຮົາກໍເຕີມເຫັດເຂັມທອງລົງໄປ ພ້ອມກັບຕົ້ນຫອມ ແລະ ຜັກອີ່ຕູ່. ຫຼັງຈາກນັ້ນກໍໂຄເລໂຄເລໃຫ້ເຂົ້າກັນ. ຖ້ານ້ຳມັນແຫ້ງ ເຮົາກໍສາມາດເຕີມນ້ຳຢານາງລົງໄປໄດ້ອີກ. ທີ່ຂາດບໍ່ໄດ້ອີກຢ່າງໜຶ່ງນັ້ນກໍຄືລູກໂດດ ສາມາດໃສ່ລົງໄປໄດ້ ສຳລັບຄົນທີ່ມັກກິນເຜັດ. ໂຄເລຈົນໄດ້ທີ່ແລ້ວ ເຮົາສາມາດຕັກໃສ່ຈານໄດ້ເລີຍ. ພຽງເທົ່ານີ້ ເຮົາກໍໄດ້ເມນູໝົກໝໍ້ສາມຊັ້ນໃສ່ເຫັດເຂັມທອງ ເປັນເມນູອາຫານກາງວັນຂອງພະນັກງານມື້ນີ້. ອັນນີ້ແມ່ຄົວຕາບອກວ່າແຊບອີ່ຫຼີ ຍົກໂປ້ໃຫ້ເລີຍ. ສ່ວນແມ່ຄົວຕິ່ງຂໍເພີ່ມເຂົ້າອີກສາມທະພີ. ແມ່ຄົວນົງນິດກໍບໍ່ນ້ອຍໜ້າຄືກັນ. ແມ່ຄົວຕາຂໍເພີ່ມເຂົ້າລອບສອງ. ສ່ວນແມ່ຄົວໂສເພິ່ນວ່າເພິ່ນບໍ່ຢາກ ເພິ່ນບອກວ່າເພິ່ນກິນເຂົ້າໝາກໄປແລ້ວມື້ເຊົ້າ. ສ່ວນແມ່ຄົວອຶ່ງກໍບໍ່ນ້ອຍໜ້າ ຕັກເຂົ້າໄປຫ້າທະພີ. ເມນູນີ້ເຮັດບໍ່ຍາກ ຜູ້ໃດຢາກກໍເຮັດຕາມໄດ້ເດີ. ມື້ນີ້ໂຊຝີມືໂດຍແມ່ຄົວນົງນິດ.